ሰላም ለአቡከ ለዮሐንስ ዘሰዐሞ ንጽሐ ሕሊናሁ ወልቡ ለዓይነ ፍትወትከ ሶበ አደሞ ኢየሱስ ክርስቶስ መፍቀሬ የዋሃት እምተቀይሞ ጸግወኒ ማዕጾ አፍ እንተ ይእቲ አርምሞ ለትዕግሥትከ ከመ አእምር ዐቅሞ። ሰላም ለአስናኒከ አያተ አዕናቅ እለ ተሰክዓ በፈትለ ሥጋ ወደም እስከ ሥረዊሆን ጸንዓ ኢየሱስ ክርስቶስ ዘተሰመይከ ምሥዋዐ ከርሥየ ርኅበ እግዚኦ ወውሳጤ ጕርዔየ ጸምአ እንበለ ኵነኔ ሀበኒ ሥጋከ መብልዐ። ሰላም ለልሳንከ በደብረ ታቦር ዘአልሆሰሰ ለብርሃን ዐቢይ እስከ ጽላሎቱ ተሐውሰ ነበልባለ እሳት ክርስቶስ ዘተዋሐድከ ጳጦሰ በዋዕየ ፍቅርከ ከመ ሥርወ አዕዋም የብሰ ውሳጤ ሕሊናየ ነደ ወልብየ ጤሰ። ሰላም ለቃልከ እማእሰሪሁ ዘፈትሖ ለፍቁር አልዓዛር ኃይለ ሥልጣነ ሞት ድኅረ ሞቅሖ ኢየሱስ ክርስቶስ ንጉሠ ሰላም ወተራኅርኆ አባ ወአቡየ እሴብሐከ ሰብሖ ለአንቃጽከ ጸግወኒ መርሖ። ሰላም ለእስትንፋስከ እስትንፋሰ ላህብ ምውቅ ጊዜ ፍና ሰርክ ዘነፍሐ ገነተ ኅሩያን ደቂቅ ኢየሱስ ክርስቶስ ጠፈረ ሃይማኖት ወጽድቅ ይትወሐወሑ ከዋክብት በአየርከ ምጡቅ ወያንበሰብሱ ደመናት በዐረብ ወሠርቅ።